ܫܝܢܐ ܐܒܘܢܐ، ܟܡ ܡܚܡܠܢܘܟ ܒܕ ܕܘܟܐ ܛܠܒ ܕܐܚܘ̈ܬܐ ܘܚܬܘ̈ܬܐ ܕܚܙܐ ܐܬ مشروع ܕشقق ܕܝܡܬܢ ܐܘ ܕܒܒܘ̈ܬܢ ܪܒܐ. ܟܝܕܥܘܟ ܐܒܘܢܐ كبيرة ܟܝܠܘܟ ܡܐ ܩܕ ܡܚܨܠܘܟ ܐܢ موافقات ܘܐܢ رسميات. ܐܟܐ ܐܡܪܝܟܐ ܠܐ ܝܠܗ سهلة ܐܚܘ̈ܬܐ ܕبلدان ܕܝܢ. ܐܠܗܐ ܡܩܘܐ ܠܘܟ، ܝܗܒܠܘܟ صحة وعافية. ܒܣ ܟܒܢ ܕܡܚܟܬ ܡܕܝ ܥܒܕܬ ܘܕܐܟܝ ܝܠܗ شقق ܘܡܝ ܝܠܗ أنواع ܕܝܗܝ ܘܡܐ ܩܐ الإيجار ܕܝܗܝ، ܛܠܒ ܕܐܢܫ̈ܐ ܕܝܕܥܝ تفاصيل ܕܝܗ. ܫܝܢܐ ܒܓܘܘܟܘܢ ܟܠܘܟܘܢ. ܝܠܗ مجمع ܟܡ ܩܪܘܚ ܠܗ ܒܝܬܐ ܟܠܕܝܐ ܒܓܘ ܕSterling Heights. Sterling Heights ܝܠܗ ܡܕܝܢܬܐ ܕܝܠܗ ܒܓܘܗ، ܥܕܬܐ ܕܝܢ ܗܡ ܝܠܗ ܒܓܘܗ، ܥܕܬܐ ܕشهداء. So مشروع ܙܐ ܗܘ مجمع ܐܝܬ ܒܓܘܗ 98 شقق، ܝܠܗ ثلاث أنواع. مجموعة ܪܒܬܐ ܝܠܗ 72، ܝܠܗ ܚܕܐ قبة. ܐܝܬܢ 12 شقق ܐܚܪܢܐ ܝܠܗ ܬܪܬܝ قبات، ܘܐܝܬܢ 12 شقق ܐܚܪܢܐ ܝܠܗ ܚܕܐ قبة ܒܣ ܝܠܗ مساحة ܪܒܬܐ ܟܠܫ، ܝܥܢܝ شقة ܝܠܗ ܪܒܬܐ. ܘܐܝܬܢ ܬܪܬܝ ܐܚܪܢܐ ܝܠܗ قياسات مختلفة، ܐܢܐ ܝܥܢܝ ܐܢܫܐ ܐܝܒܗ ܕܡܚܟܐ ܐܠܝܗܝ بعدين. So غاية ܡܢ ܕܐܬ مشروع ܝܠܗ ܕܐܟܝ ܕܥܒܕ ܠܢ ܒܓܘ ܕܥܕܬܐ ܕܝܡܐ ܕܐܠܗܐ ܒܓܘ ܕSouthfield، ܐܢܫ̈ܐ ܕܝܢ ܕܗܘܐ ܩܪܝܒܐ ܠܚܕܕܐ ܘܩܪܝܒܐ ܠܥܕܬܐ. ܗܝ ܝܠܗ غاية. مشروع ܬܡܐ ܢܓܚ ܠܗ، ܦܟܡ ܐܡܪܚ ܐܟܐ ܗܡ ܕܢܓܚ. شقة ܕܝܠܗ ܒܓܘ ܕܚܕܐ قبة ܝܠܗ 750 دولار. شقة ܕܝܠܗ ܒܚܕܐ قبة ܘܝܠܗ ܪܒܬܐ ܝܠܗ 850. ܘشقة ܕܝܠܗ ܬܪܬܝ قبات ܝܠܗ ܗܡ ܪܒܬܐ، ܝܠܗ 950. ܒܠܟܐ ܬܚܟܡܐ ܙܐ ܗܘܐ ܚܕ ܩܨܐ ܐܓܪܢ، ܒܣ ܝܠܗ ܒܘܫ ܠܬܚܬ ܡܢ سعر ܕܫܘܩܐ ܐܟܐ ܓܒܢ، ܒܝܬ ܠܐ ܝܠܗ، ܝܥܢܝ، دخل الواطي ܕܩܪܐ ܠܗ، ܝܥܢܝ حكومة ܕܟܐ ܝܗܒܐ ܠܗ، حكومة ܠܐ ܙܐ ܝܗܒܐ ܠܢ ܟܘ ܡܢܕܝ. فمن ܗܕܟ ܝܘܚ مجبورين، مشروع ܙܐ ܡܟܠܦ ܠܢ حوالي 8 مليون ܘܦܠܓܐ. بنك ܟܡ ܝܗܒܠ ܠܢ قرض 7 مليون و350 ألف، البقية ܥܕܬܐ ܝܠܗ ܒܕܪܝܗܝ. ܦܐܝܬܢ أمل أنه ܡܢ ܕܐܗܐ maybe ܠܫܢܬܐ ܘܦܠܓܐ، أقل ܡܢ ܫܢܬܐ ܘܦܠܓܐ، ܕܬܟܡܠ مشروع. ܝܠܗ ܐܢܫ̈ܐ ܡܢ ܕܐܗܐ ܒܛܠܒܐ، ܐܢ ܕܬܢܝܬܐ، حقيقة ܝܠܗ ܒܘܫ ܛܒܬܐ ܕܡܣܓܠܝ، لأنه ܐܢܐ ܝܘܢ ܒܚܫܒܐ طلب ܙܐ ܗܘܐ كبيرة. ܬܡܐ ܒܓܘ ܕܥܕܬܐ ܕܝܡܐ ܕܐܠܗܐ ܒSouthfield ܝܠܗ قائمة انتظار طويلة. ܦܐܢ ܕܟܐ ܥܓܒ ܠܗ ܝܠܗ ܡܢ ܕܐܗܐ ܕܡܣܓܠܝ ܝܠܗ ܒܘܫ ܛܒܐ ܠܗ. ܐܝܒܘܟ ܕܝܗܒܬܢ ܐܒܘܢܐ رقم التليفون ܕܥܕܬܐ، ܐܢܫ̈ܐ ܕܡܚܒܪܝ ܐܠܗ ܠܗܘ تليفونه. ܥܕܬܐ ܝܠܗ 586-803-3114. ܚܪܬܐ ܓܗܐ ܝܠܗ ܥܕܬܐ ܕشهداء، ܐܝܬܠܘܟܘܢ calendar ܕܥܕܬܐ. ܐܝܒܘܟܘܢ ܗܡ ܕܡܦܠܛܝܬܘܢ ܠܗ، ܝܠܘܟܘܢ ܐܝܒܗ ܕܡܦܠܛܝ ܠܗ ܒܓܘ ܕGoogle. ܝܠܗ Holy Martyrs Chaldean Church ܒܓܘ ܕSterling Heights، كنيسة الشهداء ܒܓܘ ܕSterling Heights. تليفون ܝܠܗ 586-803-3114. ܓܢܘܟ ܒܣܝܡܬܐ ܐܒܘܢܐ، ܐܠܗܐ ܫܒܩ ܠܘܟ إن شاء الله ܗܘܬ مشروع ناجح ܘجامع ܒܒܘ̈ܬܢ ܘܝܡܬܢ ܪܒܐ ܕܗܘܐ ܩܪܝܒܐ ܠܥܕܬܐ ܘܗܡ ܐܚܢܝ ܕܕܪܚ ܒܠܐ ܐܠܝܗܝ، ܠܐܢ ܬܘ ܐܚܘ̈ܬܐ ܕܐܠܝܗܝ ܐܟܐ ܒܥܕܬܐ. ܝܠܗ ܒܙܐ ܗܘܝܐ ܡܚܕܐ ܓܗܐ ܕܚܕܐ ܡܬܐ ܙܥܘܪܬܐ، قرية ܙܥܘܪܬܐ ܐܘ ܚܕܐ محلة، ܕܐܢܫ̈ܐ ܝܠܗ ܩܪܝܒܐ ܠܚܕܕܐ، ܬܐ ܕܘܟܬܐ ܕܨܠܘܬܐ ܒܓܘ ܕܐܬ ܕܘܟܬܐ، ܬܐ ܕܘܟܬܐ ܪܒܬܐ تجمع ܕܝܗܝ حوالي 250 ܐܢܫ̈ܐ ܐܝܒܗ ܕܓܡܥܝ ܒܓܘܗ. ܦܝܠܗ ܚܕܐ خدمة. ܝܥܢܝ ܐܒܘܢܐ ܕܝ ܐܡܪܬ إنه ܕܝ ܗܘܝܐ ܒܗ قاعة ܝܠܗ قاعة. واو. ܓܢܘܟ ܒܣܝܡܬܐ ܐܒܘܢܐ. ܟܠ طابق ܐܝܒܗ ܕܘܟܬܐ ܕܓܡܥܐ ܒܓܘܗ، ܕܘܟܬܐ ܕܨܠܘܬܐ. ܓܢܘܟ ܒܣܝܡܬܐ ܐܒܘܢܐ، thank you. ܘܐܕܝܘܡ ܙܐ ܗܘܐ ܠܢ، ܫܘ ܕܐܡܪܚ ܒܪܘܟܐ ܕܐܪܥܐ، ܡܢܕܝ ܕܩܪܐ ܠܗ رسميا حجر الأساس. نعم. ܐܘ ܦܬܚܐ ܕܐܪܥܐ، محضور ܕܐܪܥܐ ܬܐ ܐܬ مشروع. Thank you ܐܒܘܢܐ. ܓܢܘܟ ܒܣܝܡܬܐ، ܐܠܗܐ ܫܒܩ. Thank you. Put the line. Ati. Hey! Yeah, this is called Facebook Live. All right.